ນີ້ ໝາກມ່ວງນີ້ຂ້ອຍບໍ່ເຫັນນີ້ ຊາວນາງມາເຫັນໝາກມ່ວງ ໃນຊາວນາງໝາກມ່ວງ ຕາດີ ນີ້ເຫັນບໍ່ຫັ້ນ ໄປ ຂ້ອຍຂໍນີ້ເດີໝາກມ່ວງ ເອົາໝາກມ່ວງໃນໃສ ຂ້ອຍວ່າ ອັນນັ້ນນະກົກນັ້ນ ມັນບໍ່ມີນະ ໝາກມ່ວງໃນໃສ ຂ້ອຍເລາະຫາຢູ່ ຢາກກິນກໍມີ ເຫັນແຕ່ເຖົ້າພາຍກັດກະກະມາມື້ນັ້ນ. ເອົ້າ ພໍ່ໃຫຍ່ພາຍກໍມາໃຊ່ບໍ່ພໍ່ໃຫຍ່? ມາເລີຍເດ້ ກັບຊາວນາງບໍ່? ມາແຕ່ຕອນນັ້ນ. ຊາວນາງກໍມາແລ້ວບໍ່? ມາ. ຊາວນາງກໍມາສອງສາມເທື່ອນີ້ເລີຍເດ້. ເຮົາມາຫຼາຍ ຫຼາຍມື້. ບໍ່ແລ້ວ ອັນເວົ້າອັນ ໃນອັນມານັ້ນຫຼາຍເທື່ອແລ້ວ ຈັກ 10 ເທື່ອພຸ້ນແຫຼະ ເຈົ້າມານະ ປະມານນະ. ມື້ນັ້ນກິນໝາກພ້າວມື້ນັ້ນ. ຫົກໜ່ວຍ. ໝາກພ້າວຫົກໜ່ວຍ. ເບິດບໍ່ພໍ່ໃຫຍ່? ໂຢ ເບິ່ງກາບມັນກ່ອນ ໃສ່ອັນໝາກພ້າວຫາວ ໝາກພ້າວຫາວກໍ ສອງໜ່ວຍ ສອງໜ່ວຍ ໝາກພ້າວເຫີມ ໝາກພ້າວນ້ຳຄັດແດ່. ມາກິນມື້ນັ້ນນະ ຊາວນາງກໍໄດ້ກິນເນາະ. ປານນັ້ນລາວວ່າເຮົານີ້ບໍ່ມັກບໍ່ຮັກລາວ. ໝາກພ້າວມາຈັກເທົ່າໃດຄົນເນາະ ຜູ້ສາວ. ຮອດບ້ານໜອງແຄນ ບ້ານຖ້ຳພະແມ່ນບໍ່? ມາຢາກກິນໝາກພ້າວ ຂ້ອຍກໍບໍ່ໃຫ້ກິນ. ຊາວຊັ້ນມາ ຊາວຊັ້ນມາກໍຄຸມກິນ ຂ້ອຍກໍບໍ່ໃຫ້ກິນບັດນີ້. ເອົ້າ ຊາວນາງມານີ້ ບໍ່ແມ່ນເນື້ອຄູ່ບໍ່ພໍ່ໃຫຍ່? ຊາວນາງ ຈັກວ່ານັ້ນແຫຼະ ອັນນີ້ມີແຟນແລ້ວວ່າເຈົ້ານະ? ອັນຫັ້ນ ປາດໂທ້ ເນື້ອຄູ່ແທ້ພໍ່ໃຫຍ່ບາດນີ້. ເຈົ້າບໍ່ເມືອກໍຢ່າ ມື້ອື່ນໄປເບິ່ງລາຍມືກັນ ມັນຖືກກັນແລ້ວ ຂ້ອຍກໍຊິໄປຂໍເຈົ້າຊະໄປ. ເອົາຊັ້ນນະເນາະ. ໄປຂໍເຈົ້າຊະ ຫາກເຈົ້າຊິເວົ້າຄືເຈົ້າເວົ້າຫັ້ນໃດ ອັນຂໍນັ້ນໃດເດີ. ກໍຫຼຸດລຸຍລົງໃຫ້ຂ້ອຍແດ່. ເທົ່າໃດຊາວນາງຄ່າດອງ? ຂ້ອຍລືມໄປແຕ່ດົນແລ້ວ. ປະມານ 30 ລ້ານໃນລົດໃຫ້ເທົ່າໃດ? ເນາະ 30 ລ້ານ. 30 ລ້ານເພິ່ນວ່າ. 30 ລ້ານ. ຂ້ອຍວ່າ ຄັນຂີ້ກົວນັ້ນ 2 ກິໂລ ຂ້ອຍກໍຊິໃຫ້ເນາະ ຄັນຄຳມັນບໍ່ໄດ້. ຂີ້ກົວຂ້ອຍຊິເອົາລູກແຫ່ນຳມາໃສ່ 2 ໂລ. ຮະ? ຄຳມັນບໍ່ເອົາດອກ ບາດໜຶ່ງເງິນພໍ່ໃຫຍ່ບໍ່ມີ ເອົາສະລຶງ. ຄຳ 2 ສະລຶງ ເງິນ 30 ລ້ານ. ເຫັນບໍ່? ຫັ້ນ ໂອ້ ຂະໜາດຍັງໃຫ້ຜູ້ສາວນັ້ນຍັງໃຫ້ເປັນໂລພຸ້ນເນາະ ຕອນນັ້ນເນາະ. 7 ບາດເພິ່ນວ່າ. ລາວຊິເອົາ ຢ້ານລາວບໍ່ໃຫ້ ຢ້ານລາວແພງ. ແມ່ແກ້ວ ຢູ່ເຊກອງ. ຫັ້ນ ຫັ້ນ ເບິ່ງ ສາວເກົ່າໂທມາ ຊິຮັບເບິ່ງ. ໂອ້ ຊາວນາງຊິຮັບໄດ້ຢູ່ບໍ່ເນາະ ຊາວນາງ ຍັງມີຜູ້ສາວໂທມາຢູ່ເດ້. ໂອ້ ເຈົ້າຫົວງາມແທ້ເນາະ ໄດ້ຜົວແລ້ວບໍ່? ຊາວນາງຈະເປັນ ຮະ? ເຮົາເປັນເມຍໃຫຍ່ ເຮົາເປັນເມຍນ້ອຍ. ໄດ້ເອົາຜົວແລ້ວບໍ່? ບໍ່ ເອົາເຈົ້າບໍ່? ເອົ້າ ຢ້ານວ່າເຈົ້າເອົາຜົວແລ້ວໂທມາພະໂລຂ້ອຍນັ້ນ ຫັ້ນຈູຫົວນາ. ໂອ້ ບໍ່ໃຫ້ເຫັນໜ້າເນາະ ເຫັນວ່າງາມກໍໄດ້. ເອົາແລ້ວ ເຈົ້າຢາກເຫັນໜ້າບໍ່? ເຫັນແລ້ວບໍ່ບາດນີ້ ເຫັນແລ້ວບໍ່ບາດນີ້ນະ? ອັນເດ້ ເຫັນແລ້ວ. ເຫັນບໍ່ຜູ້ສາວມາຫາຂ້ອຍບໍ່? ເຫັນບໍ່ຜູ້ສາວມາຫາຂ້ອຍນີ້? ຫຼາຍຄົນ. ເຫັນບໍ່ແມ່ແກ້ວ? ຮະ? ເຂົາມາຫຼິ້ນນຳຂ້ອຍ ນີ້ຜູ້ສາວມາຫາຂ້ອຍນີ້ ເຫັນບໍ່ນີ້? ບັກງາມໜຶ່ງເນາະ ໜຶ້ງເຂົ້າເປົ່າໄຟເປັນເບິດ. ບໍ່ ຂ້ອຍ ລາວມາຫຼິ້ນນຳຂ້ອຍ ລາວມາເອົາໝາກມ່ວງມາກິນ. ເຂົ້າເປົ່າໄຟເປັນເບິດ. ກໍຊິເປັນຫຍັງ ກໍດີແຕ່ວ່າ ລາວມາເອົາໝາກມ່ວງ ໝາກມ່ວງໃນນາຂ້ອຍນີ້ມາກິນ. ຫັ້ນ ເຫັນບໍ່ ເຂົາເວົ້າແຫຼະ ຫັ້ນ ເຫັນຫັ້ນ ຫັ້ນ. ສະບາຍດີເດີ ສະບາຍດີເດີ. ຫັ້ນ ຫັ້ນ ບໍ່ແມ່ນແຕ່ຜູ້ນີ້ໃດ ພຸ້ນ ປ້າໜອມພຸ້ນ ເຫັນບໍ່ນີ້? ຫຼາຍໃດຄົນມາແຕ່ລະມື້ນັ້ນ ແຕ່ວ່າຂ້ອຍຈະບໍ່ມີເມຍ ຫາກແຕ່ວ່າມີຜູ້ມາຫຼິ້ນນຳຂ້ອຍນັ້ນ. ບໍ່ມາກໍຄິດຮອດພໍ່ໃຫຍ່ມາ ເຮົາກໍໄດ້. ກໍບໍ່ວ່າດອກ ແຕ່ມີເມຍຫັ້ນ ໝູ່ໄປຫຼິ້ນ. ມີເມຍກໍຍັງມາເນາະ. ຄັນເຈົ້າມາແຮງຊິ ຫຼາຍກໍດີແຕ່ວ່າ ຍິນບໍ່ແມ່ແກ້ວ? ຄັນເຈົ້າມາແຮງບໍ່ອຶດແລ້ວຄົນມາຫຼິ້ນນຳນັ້ນ. ແຕ່ຂ້ອຍຍັງໂທຢູ່ນີ້ ຍັງໂທໄປຫຼິ້ນນຳຢູ່. ຫຼິ້ນນຳກໍໂທມາພະໂລຂ້ອຍດອກ ອັນນີ້ບໍ່ແມ່ນໂທມາຫຼິ້ນນຳດອກ. ພະໂລ ເນາະ ໄປນາເກັບຄືກັນໝາກມ່ວງ. ເຈົ້າກໍມີບໍ່ທາງໄປນາເຈົ້າໝາກມ່ວງ? ໂອ້ຍ ຂ້ອຍບໍ່ມີດອກ ຜູ້ທຸກຈົນ. ອ້າວ ທຸກຈົນນີ້ຈັ່ງວ່າບໍ່ມີໝາກມ່ວງເວົ້າ. ມີໝາກມ່ວງກິນເນາະ. ເຮົາຈະກິນກໍບໍ່ມີດອກ. ເອົານຳຊາວນາງເດີ ໝາກມ່ວງບໍ່ອຶດເດ້ຢູ່ນາ. ເຮືອນກໍໃກ້ຊິແລ້ວເນາະ ເຈົ້ານອນກະໂບກແລ້ວນີ້ເນາະ ເຮືອນເຈົ້າເນາະ. ບໍ່ນາ ບໍ່ມີເງິນນາ ມີເງິນກໍຢາກໃຫ້ໂບກຫັ້ນແຫຼະ. ເອົາ ເປັນໄດ້ຈັ່ງວ່າບໍ່ມີເງິນນັ້ນ ຄືວ່າລູກຫຼານໄປທຳງານຢູ່. ຢ່າສຸພະໂລເວົ້ານາ ເຂົ້າກໍບໍ່ແມ່ນມັນຊິອອກເອງເລີຍ ເງິນເດືອນບໍ່ອອກກໍບໍ່ມີນະວ່າ. ໂອ້ ມັນຫຼາຍເດືອນແລ້ວກໍຊິໄດ້ມານຳລະວ່າເວົ້າ. ບໍ່ ຍັງ ເຂົາບໍ່ທັນໄດ້. ເອົາຜົວສົ່ງຂ່າວແດ່ເດີ ເງິນເດືອນ 4 ເຂົາກໍໄດ້ເດືອນ 5 ເງິນເດືອນ 5 ເຂົາກໍໄດ້ເດືອນ 6 ຫັ້ນ. ອຶ່ງອອກຫຼາຍບໍ່ ທາງນັ້ນຝົນຕົກແຮງບໍ່? ແຮງໃດ໋ ເຫັນບໍ່ນ້ຳໜອງຂ້ອຍ ເຫັນບໍ່ຫັ້ນ ນ້ຳໜອງຂ້ອຍຫັ້ນ. ຫຼາຍເນາະ ນ້ຳໜອງຂ້ອຍເຕັມເລີຍນີ້. ນັ້ນແຫຼະ ຂ້ອຍຢາກລົງໄປລັດເອົາ ຢາກໃຫ້ມາຫຼິ້ນນຳຂ້ອຍແດ່ ວ່າຈັກຄືນຈັກສອງ ຊິຈ່າຍດອກຄ່າລົດນັ້ນເບິດຫຼາຍປານໃດ. ແຕ່ບ້ານເຈົ້າມາຫາບ້ານຂ້ອຍນີ້ເບິດຫຼາຍປານໃດ ເບິດບໍ່ 5,000 ບາດ. ອໍ ໄປກັບນັ້ນ ຊິຈ່າຍໃຫ້ນາດຽວນີ້ນະ. ຢ່າຂີ້ໂມ້ ແຮ່ງຂີ້ໂມ້ຕື່ມເນາະ. ບໍ່ໄດ້ຂີ້ໂມ້ ເວົ້າແຈ້ງໂລດ. ໃຜຊິເວົ້າ ຢ່າລືມໃຫ້ສາວນາງມາ ຍິນບໍ່ແມ່ແກ້ວ? ຟັງຂ້ອຍຊິເວົ້ານີ້ ຂີ້ໂມ້ກໍວ່າແຮ່ງຂີ້ໂມ້ຕື່ມອີກ. ຂີ້ໂມ້ ຂີ້ໂມ້ນີ້ໄຄກວ່າຂີ້ຕົວະໃດ໋. ນັ້ນ ນັ້ນ ຂີ້ຕົວະນີ້ເດືອນນັ້ນເດືອນນີ້. ອັນຈຸຫົວ ຂີ້ຕົວະນັ້ນ ຂໍຊະກ່ອນເດີ ແລ້ວກໍປ່ອນບັດຊະກ່ອນ ຈັ່ງຊິຂຶ້ນໄປຢາມເຈົ້າ. ແລ້ວປ່ອນບັດແລ້ວເຜົາກ່ອນເດີ ເບິດເດືອນນີ້ກ່ອນ. ເບິດເດືອນນີ້ແລ້ວກໍເຜົາກ່ອນເດີ ເຮັດເຮືອນແລ້ວກ່ອນ. ໂຢ ມັນກໍບໍ່ແລ້ວຈັກເທື່ອແລ້ວ. ໂອ້ຍ ຜູ້ສາວຜູ້ແຊຢູ່ຫັ້ນກໍບືດບໍ່ຢາກ ຍັງວ່າຫາໂທຢອກ ເວົ້າຢອກຂ້ອຍອີກ. ຜູ້ສາວຜູ້ແຊບືດບໍ່ຢາກຢູ່ຫັ້ນກໍແຫ່ນຳກົ້ນຢູ່. ໃຜແຫ່ນຳກົ້ນຂ້ອຍນັ້ນ? ຢ່າ ບໍ່ມີໃຜແຫ່ນຳດອກ. ຄົນທາງໃດພໍ່ໃຫຍ່ນະ? ທາງພາກໃຕ້ພຸ້ນບໍ? ເຊກອງ. ສາວເຊກອງໄດ໋ນີ້ເນາະ. ເພິ່ນວ່າງແລ້ວບໍ? ຍັງ. ເພິ່ນຢູ່ເຊກອງເນາະ. ຈະໄດ້ສະບາຍດີບໍ່? ໂອ້ ສະບາຍດີຫັ້ນແຫຼະ. ສະບາຍດີຢູ່. ສະບາຍດີ ບໍ່ມີເງິນໃຊ້. ສະບາຍດີ ບໍ່ມີເງິນໃຊ້. ເອົ້າ ລູກຫຼານຫັ້ນຄືບໍ່ປາກເອ້ນາງ? ບໍ່ໄດ້ເຮັດຫຍັງ ຢູ່ຊື່ໆ ຟັງເຈົ້າອັນນັ້ນເວົ້າກັບປາກອງ. ອໍ ເວົ້າກັບປາໄດ້ເນາະ ເວົ້າກັບປາ. ຊາວນາງວ່າ ຟັງເຈົ້າເວົ້າກັບຕູ້ກ່ອນ ເພິ່ນວ່າ. ຫົວຄັກເລີຍເນາະ. ຫົວມ່ວນເດ້ເນາະ. ກໍມີຄວາມສຸກ. ອຶ່ງຫຼາຍຢູ່ບໍ່ພໍ່ໃຫຍ່ທາງເພິ່ນນະ? ອັນໃດ? ທາງເພິ່ນນັ້ນແຫຼະ ທາງເຊກອງ ອຶ່ງຫຼາຍຢູ່ບໍ່ທາງບ້ານເພິ່ນ? ຈັກແຫຼະ ຖາມເພິ່ນດູຫາ. ບໍ່ຮູ້ຄືກັນເດີ ບໍ່ໄດ້ໄປຕະຫຼາດ. ເອົ້າ ບໍ່ໄດ້ມີບໍ່ ມັນຮ້ອງຕາມທົ່ງໄຮ່ທົ່ງນານະ? ມັນບໍ່ໄດ້ຮ້ອງບໍ່? ຕາມທົ່ງນາມັນບໍ່ໄດ້ຮ້ອງບໍ່? ມັນກໍຢູ່ໄກເດ້ ອັນນີ້ຢູ່ໂຕກັບແຂວງເລີຍ. ເພິ່ນຢູ່ໃນເມືອງເນາະ. ຢູ່ໃນເມືອງ. ຫາກຢູ່ລົງຫຼັກ 16 ກິນໄດ້ຫຼາຍເດ້ພໍ່ໃຫຍ່ ເຂົາໄດ້ນະ. ຂະໜາດເຮົາຍັງໄດ້ຫຼາຍເຕີບເດ້ ໄດ້ໝໍ້ໜຶ່ງເຮົາໄດ້. ໂອ້ ໄປເດ້ຂ້ອຍເດ້. ໄປກັບສ່ຽວ ໄປແລ້ວລົງ. ເຈົ້າບໍ່ໄດ້ໄປຊື້ມາກິນບໍ່? ລົງ ເປັນນ້ຳຕາກຳໜ້ອຍ. ຂ້ອຍບໍ່ມີເງິນ. ເອົ້າ ມັນລົງຍ່າງໄປທາງໃດກໍ ຂ້ອຍໄປຊື້ມື້ນັ້ນ ຂ້ອຍຊື້ມື້ນັ້ນ ບໍ່ຈື່ຊອຍ ໂລໜຶ່ງກັບ ລົດຈະຈອດຢູ່ໃນນັ້ນແຫຼະ. ອັນນັ້ນໂລໜຶ່ງ 150,000 ຂ້ອຍຊື້ 250,000 ມື້ນັ້ນ. ແສງໄຟ ອົດກິນອົດຢາກແຫຼະທາງນີ້ ມັນບໍ່ມີເງິນເດ້. ໂອ້ ໃຜຊິຈັກເຄີຍເງິນຢູ່ທົ່ງໃຜທົ່ງມັນເນາະ. ເງິນມັນບໍ່ຄັນຄືອັນໄກ່ຢູ່ໃນຄອກເຮົາໃດ໋ ເງິນໃດ໋ ໄກ່ຍັງວ່າຄອກໃດມັນຫຼາຍ ມັນຄັນຫຼາຍ. ຊື້ອຶ່ງກໍຍັງບໍ່ຂາດ. ສະນາງເງິນຫຼາຍຢູ່ບໍ່ສະນາງ? ບໍ່ມີ. ຫັ້ນ ພໍດີລະຄອນພໍ່ໃຫຍ່ນີ້ ຂໍນຳປາ ຂໍນຳປານຳເຮຍນະ ນຳເສຍ ນຳຄົນມີເງິນ. ລາວໃຫ້ເນາະ ຂໍລະ. ຂໍແລ້ວບໍ່? ຍັງບໍ່ໄດ້ຂໍ. ມັນບໍ່ຄືຍາຄູເດ້ເນາະ. ແມ່ນເນາະ ອຸ້ມບາດໄປ ແມ່ອອກໃສ່ລົດ ບໍ່ໄດ້ຂໍເດ້ຍາຄູ. ອຸ້ມໄປລ້າໆແມ່ນບໍ່? ອັນນີ້ບາດກໍບໍ່ມີຫຍັງກໍມີ ມາແລ້ວຊິປ້ອນ ໃນໃສຖົງເຈົ້າເນາະ ຊິປ້ອນລົງ. ຫັ້ນ ເຫັນເນາະ ຫັ້ນ ບໍ່ມີຮອດຖົງ. ແນ່ ໃຫ້ຫອມແກ້ມບາດໜຶ່ງບໍ່ພໍ່ໃຫຍ່? ຊ່ຳສາວອີ່ຫຍັງເກາະ ສາວຢູ່ເມືອງນອງບໍ່? ຫອມແກ້ມປັບ ບາດໜຶ່ງເອົາໃຫ້ ຊ່ຳສາວເຊໂປນບໍ່ໄດ້ເດ້ເນາະ. ບໍ່ ອັນນັ້ນອຸ້ມມາໃສ່ໂລດ ມານັ່ງເບື້ອງນີ້ຜູ້ໜຶ່ງ ເບື້ອງນີ້ຜູ້ໜຶ່ງ. ຄຳໝັ້ນເອົາມາໃສ່ໂລດ. ອ້າຍມາເບື້ອງນີ້ດົມແກ້ມຜູ້ນີ້ ອ້າຍມາເບື້ອງນີ້ດົມແກ້ມຜູ້ນີ້ ຫວາ ມີຄວາມສຸກ. ເອີຍ ບໍ່ແມ່ນຂີ້ໂມ້ບໍ່? ບໍ່ຂີ້ໂມ້ ເຈົ້າມາເບິ່ງ ເຂົາດົມແກ້ມເຈົ້ານະ. ຍາກແຕ່ເຈົ້າບໍ່ມາໃກ້ດອກ. ດັງລະໄດ໋ ພໍ່ເຖົ້າຂີ້ໝໍນະ ດັງລະໄດ໋. ເຈົ້າມາເບິ່ງດູເຈົ້ານະ. ອ້າວ ມີຄລິບເດ້ເນາະພໍ່ໃຫຍ່ເນາະ ຄລິບເກົ່າຍັງມີເດ້ຫະ. ບໍ່ໄດ້ເວົ້າຫຼິ້ນເດ້ເນາະພໍ່ໃຫຍ່. ຂ້ອຍຢາກກັນເປີດຄລິບກັນ ຂ້ອຍໄປໃຫ້ເຈົ້າເບິ່ງຢູ່ເດ້. ຄັນວ່າຂ້ອຍຂີ້ໂມ້ນັ້ນ ຜູ້ໄປນຳຂ້ອຍກໍນັ່ງຢູ່ນຳຂ້ອຍນີ້ໄດ໋ ບໍ່ແລນີ້. ເອີຍ ເຈົ້າປັດຈຸບັນຢູ່ໄກບໍ່ ຊິວ່າຂ້ອຍນີ້ຂີ້ໂມ້ ປາດໂທ້. ບໍ່ແລ ເອົາໂຈມມາແລ້ວແມ່ນບໍ່ ໂຈມມານັ່ງປັບນີ້ ເອົາຜົມມາຕຸ້ມອີກ. ໂຢ ເອົາຜົມມາກວບໄວ້ເນາະພໍ່ໃຫຍ່. ຊ່ຳໃດລະ. ເອົາຜົມມາຕຸ້ມໃສ່ຜູ້ສາວ ຂອງນັ້ນມັນໜາວເດ້ ໄປວ່າເນາະ ໜາວອີ່ຫຼີ ໄດ໋ ເດືອນ 12 ເນາະພໍ່ໃຫຍ່. ຍາມໜາວວ່າຕອນນັ້ນໄປ. ໄປຍາມໜາວອີ່ຫຼີໄດ໋. ອໍ ຄັນຍາມໜາວ ຖືເສື້ອອັນ ໂອ້ ເຂົາເຈົ້າໄປສຳພາດເຈົ້າແມ່ນບໍ່? ດຽວນີ້ນະ. ບໍ່ ເອົາລະເດີ ຂໍໂທດເດີ ມາຕອນນີ້ລະ. ຫັ້ນ ເວົ້າໄປແລ້ວບັດນີ້ ຫັ້ນເດ້ ລະວັງຢ່າລາວ ມັນຮູ້ຈັກວ່າມາສຳພາດແລ້ວ ມັນປິດແລ້ວບັດນີ້ ປິດກະຢ່າມັນ. ແມ່ແກ້ວ ຢູ່ເຊກອງ. ໂອ້ຍ ເວົ້າກັນກັບອັນແມ່ແກ້ວມັນຕັ້ງແຕ່